ମୁଇଁ ତାର୍। ବୁଆ, ବୁଆ, ବୁଆ। ଏ, ଦେଖ ତ, ହେଁ? ହୋ। ଏ, ଦେଖ କରି ତୋର ଝୁମୁରା। ଉଠ ନା ବେ। କାଁ ହେଲା ରେ? ଡଟକି ଗନି ରେ, ମସ୍ତ ସପନ ଗୁଟେ ଦେଖୁଥିନି ବୋ, କାଁ ହେଲା କହ ତ, କାଁ ହେଲା? ଚାଲ୍, ଚାଲ୍, ମଦ ପିଇଯିମା, ଚାଲ୍। Oh no! ଚାଲ୍, ଚାଲ୍, ସେ ଉଠ ବୋ। ଏ, ଚାଲ୍। ଟାଇମ୍ ଦେଖ, ଟାଇମ୍ ଦେଖ, କେତେ ହେଲାନ ଯେ? ବିନା ଘଡ଼ିରେ ଟାଇମ୍ ଦେଖୁଛେଁ। ତୁ ତ ବୋପା ହେଇଯାଉଛୁ ବୋ। କାଁ କହବୁ ପୁରୀ ଏଇଟା ବି। ଲେ ଚାଲ୍, ତୁ ବାହାର, ବାହାର, ମୁଇଁ ଯାଉଛେଁ। କେତେ ବେଲେ ବାହାରବା ରେ? ଲେଟ୍ ହେଲା। ୟା। ଘର୍ ମେ ଅଛି ଯେ। Stop, stop, cut. ଲେ, ଉତର, ଉତର, ଆସିଗଲା ରେ ବାବୁ। ହଁ। ତୋର୍ନ କେତେ କେତେ ଅଛି ଯେ ବାହାର କର। ନାଇଁ ନ ରେ ଭାଇ, ମୋରଟା ନାଇଁ। ହେଁ? ତୁଇ ବି ରକମ କରୁଛୁ। ଚେକ୍ ନାଇଁ କରବାର କେଁ, ଦେ। ଆରେ ୟାର। ଦେଖ ୟାର, ଇଟା ଦେଖୁଛୁ, ମୁନା ଖାଲି ହଉଛେ। ତୁଇ ମତେ ଉଠେଇ କରି ଆନଲୁ କି ମୁଇଁ ତତେ ଉଠେଇ କରି ଆନଲି କହ ତ? ଯେ ଶୁନ ତ। ସାଇକଲ ଗହନା ମାରିଦଉଁ। ତୁଇ ମୋର୍ ସାଇକଲ କି ଗହନା ମାରବୁ? ତୁଇ ମୋର୍ ଲାଗି ଏତ୍କି କରି ନି ପାରୁ? ନି ହୁଏ, ତୁଇ ନାଇଁ। ଜାଣିଏ କେ କେନୁ ମୁଇଁ 500 ଟଙ୍କା ଆନିକରି ପିଏ ଦିନି ସୋର କର। ଆଉ ମୋର୍ ସାଙ୍ଗେ ସାଙ୍ଗେ ନି ହେବୁ ଆଜନୁ। ଚାଲ୍, କୋଉଠି ମୁଇଁ ଦଉଛେଁ। ମୁଇଁ ବି ଆନିଥିଲି ବୋ। ହଁ, ଦେଖିନେମି, ଦେଖିନେମି, ଦେଖୁତା। ପଇସାର ଲାଗି ତ। ହଁ। ଦେ, ଦେ, ଜାନଛୁ କି ନି? ଦଦା, ଏ ଦଦା। ସମ୍ପର୍କର ମଝି ଘରେ। ଦଦା, ତୁଇ ମତେ ଏକଲା ଛାଡ଼ି ପଲେଇ ଯିବୁ ଦଦା? ଏ ଦଦା, କାଁ ନେବୁ? ଆରେ ମୁଇଁ ମଜାକ କରୁଥିଲି ରେ। ଆରେ ଭାଇ, ମୋର୍ ଜିଗରି ଦୋସ୍ତ, ତୁଇ ମୋର୍ ମନର୍ କଥା ବୁଝିଗଲୁ ୟାର। କାଁ ହେଲା ରେ? ଅବେ ୟାର, ସରି, ସରି ୟାର, ସରି, ବିଲ୍ ଦେଖେ ଏନ୍ତା ହେଇଗଲା ୟାର। ଯେ, ହବା ତ। ଯାଉଁ, ଚାଲ୍। ଆନ୍। ହଁ, ହ୍ୟାଲୋ। ହଁ, କେନ୍ତା କେନ୍ତା ବୋ? ଏଇ ବେଲବୁଡ଼ା ତକ୍ ନୁ ଆନ୍ ଦେବ, ପଇସା ପୁସି ଜଲଦି। ମୁଇଁ କେନ୍ତା କରିମୁ ବୋ? ଏଇ, ଚଲା ବୋ, କେତେ ପିଇବ ବୋ? ଆବେ ଗ୍ରାହକ ହେବେ ପରେ ବୋ, ଇନ ଭିଡ଼ ଲଗାଉଛ ନା ତୁମେ? ହଁ, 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 ଯାଉଛୁଁ, ଯାଉଛୁଁ। ଆଉ, ଜୁହାର ବୋ। ଜୁହାର ଦାଦା, ଜୁହାର। ହଁ, ଭଲ ତ, ଭଲ ତ। ଆସିଲ କେଁ? ବସ ଇନ। ଆଜ୍ କାଣା ପାଗ ଯିବ? କାଣା ଦେଖୁଛୁ ରେ? ନଜର ପକା ପକାତି। ନାଇଁ, ନି ପକା ଯେ। ବାକି ହଁ, ଯେ, ଦେମା, ଆମକେ ପଡୁ ପହଲା। ଯେ ପେକେ, ପେକେ, ଜହ ନାଇଁ, ପେକେ, ପେକେ। ଗିଲାସେ, ଗିଲାସେ, ବୋ। ହଁ। ଆନ୍ ଦେ। ଦିଅ। ଦେମା, ଦେମା, ଦେମା। ବାକି ମାଲ ଛାଡ଼, ମାଲ ନିଅ। ହଁ, ହମ୍ ଭରିଛେ, ପଇସା ଅଛେ, ଦେମା ବାକି ପହଲା ପଡୁ ତ ହେଟା। ଦଉଛେ ବୋ। ହଁ। ମୁଇଁ ଥିବାର ତ ଚିନ୍ତା ନାଇଁ। ହଁ, ହଁ। ପେକେ, ପେକେ, ବୋ। ଆନ୍ ଜଲଦି ଆନ୍। ହଁ, ବାକି ଯିବାର ଅଛି ଜଲଦି। ହଁ, ମା, ହଁ। ଓ ବୁଆ ଗୋ, ପୁରା ସେ, ପୁରା କାଣା ମାଲେ ବାଗିର ଲାଗୁଛେ ବୋ। କାଣାଟା ବୋ, ହେଟା ହଲହଲାଉଛେ, ମୁହଁ ପୁଡ଼ି ଯିବା। ନାଇଁ, ନାଇଁ, ଗରମ ଅଛେ, ମହୁଲରଟା ବନେଇଛ। ମହୁଲରଟା ବୋ, ପିଓର ହେ। ହଁ, ରନ୍ଧୁ ସୁଲେସନ ମିଶେଇଛେ ଭାବୁଛ କାଁ, ନି ମିଶେଇ। ନାଇଁ, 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 ହଁ। ହଁ। ହଁ, ଠିକ୍ ଅଛେ, ହଁ। ବୋ। ମାୟାବତୀ, ତୋର୍ ପ୍ରେମ ଜାଲେ ମୁଇଁ ପଡ଼ି ରେ ଧନ। ଡ୍ରଗ୍ସ, କରେକ୍ସ, ବିଡ଼ି ସବୁ ନିଶାକେ ମୁଇଁ ପେସା କଲି। ଟା କାଣା ହେବା, ଏ ସବୁକେ ଦେ। ଆନ୍, ଆନ୍, ସବୁକେ। ଆରେ ବାବୁ ଏ। ମତେ ଏଟା ଦରକାର ୟାର। ପଇସା ପୁସି ତ ରଖିଛୁ? ପଇସାର କଥା ଚିନ୍ତା ନି କର। ପଇସା। ଦେମା। ପଇସା ନି ନ ହେଲେ ସାଇକେଲ। ଅବେ ୟାର, ମାରମା। କସମ ୟାର, ଇଟା ସାଇକେଲ ମାରବୁ, ସବୁଦିନ ହେନ୍ତା ଏ ମୋର୍ ଜିଗରି ଦୋସ୍ତ ବୋଲେ ୟାର, ମତେ ଏଟା ଦରକାର ୟାର। ଶୁନେ, ସାଇକେଲ ଅଛେ, ବୁଝଲୁ କି ନି? ଆଜ୍ ଗହନା ମାରଦେମା, କେନ୍ ମୁଖା? ଆମକେ ମଦ ଦେ, ମଦ ଦରକାର। ମଦ ଦରକାର। ତମେ ଠଗୁଛ। ନାଇଁ, ସାଇକେଲ ଆନୁଛେ ରହ ମୁଇଁ। ଆନ, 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 ରଖିଦେ। ହଁ। ଇରା ଅଛେ, ଆମକେ ଇରା ଦରକାର, ଜାନଛୁ କି ନି? ଜହନି ଦୁଇ ଗିଲାସ ହେବା ରେ ବାବୁ, ସାଇକେଲ କେ ଧରିକି ରଖ। ଆବେ, ଦୁଇ ଗିଲାସ କହେସି। କହୁଛୁ ୟାର। ପାହାଡ଼ ଛାପ। ଏଟା ଦରକାର, ପାହାଡ଼ ଛାପ ଦୁଇଟା ଦରକାର, ଲାଲଟା ଗୁଟେ, ହଲଦିଆଟା ଗୁଟେ। ଗୁଟେ ଅଛେ ବୋ। ନାଇଁ, ନାଇଁ, ଦୁଇଟା ଦରକାର। ପିଲାଲା ପିଲାଲା ଗୁରି ମୁହୁଲି ପାନି, ପିଲାଲା ପିଲାଲା ଗୁରି ମୁହୁଲି ପାନି, ପିଲାଲା ପିଲାଲା ଗୁରି ମୁହୁଲି ପାନି। ଏ ଦଦା, କାଏଲ୍ ସକାଲେ ଆଏମି ସାଇକେଲ ନି, ହେଲା? ପଇସା ଧରି କରି। ଆମେ କାଏଲ୍ ଆସମୁ। ହଁ। ଆରେ, ଇ ପାହାଡ଼ ଛାପ ନେ ମୋର, ପାହାଡ଼ ଛାପ। ବିହା ହେମି ବୋଲି ରେ, ବିହା ହେମି ବୋଲି ର। ଆରେ, ଘରକେ ଚାଲ ଖାଲି। ଏ ତୋର ବୋଉ ତ ମତେ ମାରି ଦେବା ନ, ଜାନଛୁ କି ନି? ଶୁନ ତ, ମାରି ଅଧା ଅଧା। ହଁ? ମୁଇଁ ନି ପାରେ ନ। ମୁଇଁ ମାରସି ଟିକେ। ଜଲଦି ଚାଲ। ଫିକି ଦେବା। यार, आज 99 भी बड़ा से ହଉଛି। ଟାୱାର ବି। ଚିଡ଼ିଆ ଛାପ ଫେର। ଛାପ ଏକ ନମ୍ବର ହେ। ଦାରିଆ କାକା, ମୋର 500 ଟଙ୍କା ମୋର ଦେବାର ଅଛି, ଜାଣିଛୁ କି ନି? ତୋରଟା କେତେ ଦେବାର ଅଛି? ମୋରଟା ବି ଏତ୍କି। ହେଇଗଲା, ଏଇ। ଏ ବିଲେ, ର, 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 ର। କାକା, କାକା, ଜୁହାର କାକା। କାକା, ଜୁହାର, ଜୁହାର। ମୋର୍ ପଇସା କେବେ ଦେବ? ନାଇଁ, କାକା, କାକା, ଭଲ୍, ଭଲ୍ କାକା। ଆଉ କାକା। କଥା ଛାଡ଼। ମୋର୍ ପଇସା କେବେ ଦେବ? କାଏଁ କରବୁ କାକା? କୁକୁଡ଼ା ଆନିଥିନୁ। କୁକୁଡ଼ା ଆନିଥିନୁ, ସେଟା ମୁଇଁ ଖାଇନି, ଜାଣିଛୁ କି ନାଇଁ? ଇ ତାହେଲେ ନି ଖାଇ, ଇ ନି ଖାଇକେ ତାହେଲେ ମତେ ରିସ୍ମି ହେଲା, ଜାଣିଛୁ କି ନାଇଁ? ମତେ କାକା। ନାଇଁ କାକା। ତୁଇ ଚିନ୍ତା ନି କର, ଆଜ୍ ବେଲବୁଡ଼େ ଯେନ୍ତା କରି ହୁଏ ତତେ ଦେମା, ହେଲା? ଦେବ ତ? ନାଇଁ। ଦେମା ପକ୍କା ଏଟା। କେଲୁଲେ ପେପୁରି। ନାଇଁ କାକା, ଦେମା, ଦେମା ବାକେ, ନାଇଁ, ବାକେ ମତେ ଝାଡ଼ା ଗୁଟେ ଲାଗୁଛେ କାକା, ମୁଇଁ ଚାଲନି କାକା, ହାଁ? ଆରେ ବାବୁ, ବାବୁ, ଏ କାକା, ଭେଟ୍ କର୍ମା ବେଲବୁଡ଼ା, ହାଁ? ଆରେ, ଇ ପିଲେ ତ ମତେ ଚୁନା ଲଗେଇଦେଲେ ବୋ। ଛିସ୍। କାକା, ଦେଖି ପକାଲେ ଯେ ତୁ ଫସି ଯିବୁ ବେଲେ। ଜଲଦି ଚଲ। କରୁଛେ, ଅଣକୁ ତୁ। ସିଧା ଚାଲି ନି ପାରୁ। ଚଲ, ଚଲ। ଚଲ। ଏ, ରୁକ୍, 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 ୟାର। ତୋର ଟୁଆଲ ଯେ ୟାର। ଏ, ବୋ, ମୋ ଟୁଆଲ। ଏ। ଯିମା। ମୋର୍ ନ ତିନିଟା ଅଛେ, ଜୁମ୍। ଚଲ ସୁନ। ଚଲ। ନିଶା ହେଇଗଲାନ ବୋ। ନିଶା ହେଇଗଲାନ ତୁଇ, ଶୁନ, ଶୁନ। ତୁଇ ଜହ ଏନ୍ତା ବିଡ଼ୁଛୁ କି ନି? ମଦୁଆ ଲୋକ୍ କେନ୍ତା ରହବାର କଥା ଦେଖ, ମୁଇଁ କଥା ଦଉଛେଁ। ଏନ୍ତା ରହବୁ ମଦୁଆ ଲୋକ୍ ଇଟା। କାହାକେ ତୁଇ ଶିକ୍ଷା ଦଉଛୁ? ଚଲ, କୋନେ, କୋନେ। ମୁଇଁ ଶିକ୍ଷା ଦଉଛେଁ, ମୋର୍ ଦାଁତ ଝଡ଼ି ଯିବାର। ଶୁନ ତ। ଆମେ ମଦ ପିଇଛୁଁ, ରିଏଲି କଥା ହେ। ହଁ। ତାରପରେ ଆମେ ଜହ ଲେଡ଼ବିଡ଼େ ଯାଉଛୁଁ। ଶୁନ ତ, ବନ୍ଧନ ବନେଇ ପକାଉଁ। ଦେଖ ତ। ବନ୍ଧନ। ବନ୍ଧନ। ଏ ପିଲେ। ଆସ ଦେବ, ଆସ। ହଁ, କାଁ ବୋଇଲୁ? ଆ ତ ଆ, ବୋ। ହଁ, ହଁ, ହଁ। ଯାଉଛୁ। ଇଆଡ଼େ ବା। ଆ ତ ଆସ, ଇଆଡ଼େ ଆସ। ହେଲା ବୋ? ଇନ, ଇନ ଆସ। ଏ, ର, ଗେଟ୍ ଖୋଲ। ଗେଟ୍ ଖୋଲ। ବା, ଗେଟ୍ ନା, ନା, ଚାଲ। ଗେଟ୍ ନା, ହଁ, ହଁ। ଖବର ଏ ଶୁନ ତ ବୋ। ହଁ। ସେ ଭାଟି ବାଲା ଫୋନ କରିଥିଲା। ହଁ। କାଁ କହୁଥିଲା? ସାଇକେଲ ପତର କେ ପୁରା ଗହନା ମାରି କରି ମଦ ପିଇଛେ। କିଏ କହିଲା ୟାର? କିଏ କହିଲା ବୋ? ସେ ଭାଟି ବାଲା ହେମନ୍ତ ବୋ। ହଁ, ହଁ। ନମ୍ବର ରଖିଛେ ମୋର। ହଁ, ହଁ। ଯେ ତମେ ଲଫାଡୁ ବାଗିର କାଁ ବୁଲୁଛ ବୋ, ଇଟା ସେ ମଦ ପାଏନ୍ ପିଇ କରି? ଇଏ ଲଫାଡୁ। ଲଫାଡୁ କହୁଛି ୟାର, ମା କହୁଛୁ। ମଦ ପିଇସ ଯେ କାଁ ଲାଭ ପାଏସ? ମଦ ପିଇସୁ ଯେ କାଁ ଲାଭ ଦେ ମା, ଏ ଭାଇ, ଫୁଲ ତାକତ ୟାର, ପୁରା ଫୁଲ ପାୱାରରେ ଯିବୁ, ଫୁଲ ପାୱାରରେ ବୁଝା। ନିଶା, ନିଶା ଦେଲେ ଭଲ ଲାଗେ। ନିଶା ଦେଲେ ପୁରା ଏକ ନମ୍ବର। କାମ କବାର୍ ଯାଉଛ କି ନି ଯିବାର୍? କାମ କବାର୍ କେଁ କାମ କବାର୍ ନା ଭାଇ, ଏ ମା। କବାର୍ କଥା କହୁଛି। କବାର୍ କାମ ନାଇଁ ନା, କବାର୍ କବାର୍ ନାଇଁ ନା। ମୁଁ କେବେ କେବେ କେନ୍ତା। ହଇ ଯେ ମଦ ପାଏନ୍ ପିଇସ ଯେ ତାର୍ ବଲଦା 20 ଟଙ୍କା କି 10 ଟଙ୍କିଆ ବଟକିଆ ଗୁଟେ ନି ନେଇ ଯାତ ବୋ ଡାକ୍ତର ନୁ। ଆବେ 30 ଟଙ୍କା ଦେଇକରି ପିଉଛୁ, ହେଥିରେ କାଣା ଅଛେ? 10 ଟଙ୍କା, 10 ଟଙ୍କା ମିଶେଇ ଦେଲେ 30 ଟଙ୍କା ହଉଛେ। କାଣା କରମୁ? ଯେ ତମେ ଯଉଛ ଦିନେକର ମଜୁରୀ ଯଉଛ 200 ଟଙ୍କା। ସେ ଭିତରୁ ତମେ 30 30 60 ଟଙ୍କା ପିଇ ଦଉଛ। ବାକି ରହୁଛେ 140 ଟଙ୍କା। ସେ 140 ଟଙ୍କା କାଁ କରୁଛ? 140 ଟଙ୍କାକେ ନୁନ୍ ତେଲ୍ ମିର୍ଚା ନାଇଁ କେଁ ଭାଇ? ଆମେ ଚଲଉଛୁ ନା। ଯେ 60 ଟଙ୍କାକେ ବି ରଖତ ଯେ କେଁ କାମ ଥିଲା ତା ବୋ? 60 ଟଙ୍କାକେ ରଖଲେ ବାକି ତୋର କବାରଟା ରାଇଟ୍ ହଉଛେ, ବାକି ଆମର କାମ ଆମେ କରୁଛୁ। ଏ ମଦ ପାଏନ୍ କେ ଛାଡ଼ି ଦେ ତ, ଆଉ ହେ 60 ଟଙ୍କାକେ ବି ରଖତ କି ନି? ଛାଡ଼ବାର କଥା ନି କହୁ। ଛାଡ଼ବାର କଥା। ଆମେ ମଦ ଛାଡ଼ି ନି ପାରୁ। ଆମେ ମଦ ପିମୁ, ପିଉଥିମୁ, ମରବାର ଯାଏ ପିମୁ ନି ଭାଇ। ହଁ। ଯା ବାହାଘରେ ପିଲେ ମାନେ ମୁଇଁ ତମକେ ନି ପାରେ। ଚାଲ, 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 ଚାଲ। ଗୁଟେ ରକମ। ଛୁଆ ମାନଙ୍କର ଭୁରକୁଟି ଜାନିଛେଁ ରେ ଭାଇ ମାନେ ମୁଇଁ। ଶୁନ ତ ଭାଇ, ଇଟା ତ ମଦୁଆର ଭୁରକୁଟି, ନିଜେ ବୁଝାବୁ, ନିଜେ ଫତୁଆ ହେଇଯିବୁ। ଛାଡ଼, ଆମେ ଆମର କାମ।